ሓይሳም ወሓይሳት ምተቅብለት ቴሌቪዝዮን ኤሪትርያ፣ ቃዝረት ሰላመትና ትከበቶ ዲብ እምብል፣ እግል ዮም ለዳለ አክባር ለሰዓት ለአቀርእ እግልኩም ስሌማን መሐመድ ሰዕድ አና። ከዘባዕ በየ ርእሱ እግል አንብት። እት አቅሊም ጋሽ በርካ እግል ወጀዶት ጠለባት ደም ለገብእ ጅህድ ፍገሪቱ ሰኔት ትትረከብ ምኑ ክም ህሌት ሸርሐ። እት አቅሊም ዐንሰባ መሻረከት አዋልድ አንሳት እት እዳረት ዐቦት ለርኤ ክም ሀላ ተሐበራ። እት አቅሊም ጋሽ በርካ እት ዳፍዖት ክስሐ ድዋር ለአመማ መሕበር ጎማት ገብአ። ፍንጌ ኤራን ወእስራኤል ገብእ ለሀላ መትባዳል ዘብጥ ልደቀብ ወለአተላሌ ሀላ። እት ናይጄርያ ህውየቶም ለይተአመረት ሙሰልሒን 100 ነፈር ክም ቀትለው ተሐበራ። ሩስያ ሐዲስ ንዛም ጽዋር ክም ጀረበት አትአመረት። ተፋሲል አክባር። እት አቅሊም ጋሽ በርካ ዕልብ ናይላ እብ ምራድ ኖሶም ደም ለልትበረዖ ምን ዜዳ ጠለባት ደም እግል ልትወጀድ እብ መሕበር ወጠን መትበረዐት ደም እብ ምራድ ኖስ ለገብእ ጅህድ ለትትሐመድ ፍገሪት ትትረከብ ምኑ ከምሰል ህሌት ሸርሐ። እብ መናሰበት እድንያይት አምዕል መትበረዖት ደም እብ ደረጀት አቅሊም ለአትነዘመ እጅትማዕ፣ ሙዲር ዓም ቅስም ክደማት እጅትማዕየት አሰይድ ፍራንኮ ክባባ፣ ምስል ፈሬዕ መሕበር ወጠን መትበረዐት ደም እብ ምራድ ኖስ እብ መትዓዋን እብላ ልትሰርገል በራምጅ ፈዛዐት ሙጅተማዕ እት ትትወቀል፣ እብ ተበረዓት ለልትረከብ ደም ህዬ እት ዘይድ መጽእ ክምሰል ሀላ ወደሐ። ረኢስ ፈሬዕ መሕበር ወጠን መትበረዐት ደም እብ ምራድ ኖስ አሰይድ ገብረመስቀል እምባዬ እብ ተረቱ፣ ፈድላ ምስል ቅያደት ምውዳቅ ጸሓይ፣ እዳራት ውዛረት ዓፍየት ወብዕዳም ሰብ ሽርከት እንዴ ትመቃርሐ ለልትሰርገል ወራታት፣ ምን ሰነት 2022 እስክ 2024 ሐድ 4000 ኪስ ደም ምን መትበረዐት ከምሰል ትረከበ እት ለሐብር፣ እት ክል ሖል ጠለባት መአሰሳት ዓፍየት እግል ልትወጀድ ለወራት ከምሰል ተአተላሌ አፍሀመ። መስኡል ፈሬዕ ዓፍየት ዶክቶር ወልዱ ዮሐንስ ህዬ፣ ምስል መትአሳስ መሕበር መትበረዐት ደም ወአሰሶት ባንከ ደም እት መአሰሳት ዓፍየት ሳድፍ ለዐላ መሐገዝ ደም ክም ረሃ ሸርሐ። እት ደንጎበ ሓክም አቅሊም ጋሽ በርካ ሰፊር መሐመድ ዐሊ ሕሩይ፣ ምን 12 እስክ 26 ዶል ደም ለአትበረዐው ሐቆ ለአትናየተው መትበራዕ ደም ምን በራምጅ ዐማር ወመዳፍዐት ሰበት ኢልትፈንቴ፣ ሽሩጣት መትበረዖት ደም እግል ለትትወጀድ እቶም እግል ልትበረዖ ወብዕዳም ህዬ እብ ምህናቶም ወነውዕየት ዶር እግል ለአግዱ ትላካ። እት አቅሊም ዐንሰበ እት ሕርያን መስኡሊን እዳራት ደዋዬሕ ወመመቅረሐት ሽቁል ለትርኤት ዛይደት መሻረከት አዋልድ አንሳት ፍገሪት ናይላ፣ እብ መሕበር ወጠን አዋልድ አንሳት ኤሪትርያ ወሰብ ሽርከታ ገብእ ለጸንሐ አትፋዝዖት ክምቱ ሸርሐ። እሊ ለትሸርሐ ፈሬዕ መሕበር ወጠን አዋልድ አንሳት ኤሪትርያ አቅሊም ዐንሰበ እት ዮም 12 ወ13 ጁን እት መዲነት ከረን እታ ወደዩ መስኡሊን መሕበር እት ምዴርያት ለአሻረከው እቱ እጅትማዕ ቱ። መስኡለት ፈሬዕ መሕበር ወጠን አዋልድ አንሳት ኤሪትርያ እት አቅሊም ዐንሰበ አሰይደ አምና ሐሰን እተ አስመዐታ ከሊመት፣ እታ ገአ ሕርያን 16 አዋልድ አንሳት መስኡላት እዳራት ደዋዬሕ፣ 60 መመቅረሐት ሽቁል፣ 375 ህዬ ልጃን ደገጊት ከምሰል ተሐረያ እት ተሐብር፣ እሊ ህዬ ተአምርታ ናይላ እት ትትወቀል ትመጽእ ለህሌት ፈዛዐት ክምቱ ወደሐት። እምበል እሊ፣ እት ወጠንያይ እምትሓን 12 ፈስል ናይላ ሻረከያ እማት ዕልበን እት ዘይድ ምን መጽአ፣ ሰአየት ለልሀይብ ሄራር ክምቱ እት ሸሬሕ፣ እግል ልትደቀብ ወዝያድ እግል ልትናየት ዝያድ ወቀይ ክም ለአትሐዜ አፍሀመት። መስኡለት ሕስር ሲያሰት ናይላ ፈሬዕ አሰይዳ ፋይዘት ዐዳላ እት ደንጎባ፣ ዶር ወመሻረከት አዋልድ አንሳት እት ወጠንያይ በራምጅ ዐማር እት ሸሬሕ፣ እት ምዴርያት ተጀሙዓት አዋልድ ዝያዳ እግል ልትከደም እሉ አትፋቀደት። እት አቅሊም ጋሽ በርካ እብ ሰበብ ደማነት ለአለባ እዳረት ግማመት ወመትነፈዖት ፕላስቲክ ድዋር ለጀሬ ክስሐ ወእት አዳም ወአንዋይ ለልትርኤ መሻክል ዓፍየት እግል ልትወርኬ ለአመማ መሕበር ጎማት እት ዮም 13 ጁን እት ባርንቱ ትሰርገላ። ሙዲር ዓም ቅስም ሐርስ ወእርድ አሰይድ አቡበከር ዑስማን እተ ሀበዩ ሸሬሕ፣ መደረት ፕላስቲክ እት ክስሐ ድዋር እት ወግም እንዴ አቴት እግል ትትወርኬ እብ ደረጀት ወጠን መምሬሕ ፋግር ምንማቱ፣ አስክ እላ መትነፍዖት ፕላስቲክ ለአተላሌ ሰበት ሀላ፣ ለመሕበር ጎማት መንገፎ ድዋር እግል ትትአከድ እግል ልትነሰእ ለቡ ምስዳራት ለአወዴሕ ክምቱ ወደሐ። መስኡል ፈሬዕ አራዲ አሰይድ አብርሃ ገብረ አምላክ እት አቅሊም ጋሽ በርካ እብ ዓመት እት መዳይን ስነይ ባርንቱ ወአቁርደት ህዬ እብ ፍንቱይ ፕላስቲክ ለልትረከብ እቱ አካናት ግማመት እግል ልትሸነክ፣ ምስል እዳራት ወመዕያ እብ መትዓዋን ለገብእ ወራታት ምንመ ሀላ፣ መትነፍዖት ፕላስቲክ እግል ልትወርኬ ለፈግረ ቃኑን ወመምሬሕ እብ ዋጅብ እግል ልትሰርገል ወቅቱ ክምቱ አትፈቀዳ። ሓክም አቅሊም ጋሽ በርካ ሰፊር መሐመድ ዐሊ ሕሩይ ህዬ፣ እብ ሰበብ ፕላስቲክ ለአጀሬ ክስሐ ድዋር ምን ወቅት እት ወቅት ፈርሀት ካልቅ ክምሰል ሀላ እት ሸርሕ፣ እዳራት ወብዕድ አጅህዘት ሕኩመት ለከምክም ልጃን እንዴ ተአሰሰ፣ ሓድር ተየልል መትነፍዖት ፕላስቲክ ወእዳረት ግማመት ዋጅብ ሕፍዝ እንዴ ገአት ተ ምስዳር እግል ትትነሰእ ትወሳ። እት ደንጎባ ምሻርከት ዐነድር በላዓት መዲነት አቁርደት አሳስያይ አትሳናይ እግል ልግበእ ቱ፣ ሕዲና መካይን ግማመት ሕሉል እግል ልትባሰር እሉ ወበደላ ፌስታል እግል ልትሐሰብ እሉ ትፋነው። ዲብ ምዴርየት ማይ ዓይኒ እብ መዓወነት እዳረት አቅሊም ግብለት ወቅዋት ድፋዕ ኤሪትርያ ከዛን ሐዲስ ልትበነ ሀላ። እሊ እብ አስመንቲ ወእበን ልትበነ ለሀላ ከዛን 12 ምትር ሪም፣ 110 ስምጥ፣ 6 ኪሎ ምትር ህዬ መዳንን ለቡ እት ገብእ፣ ክም ተመ 400,000 ምትር ሙካዕብ ማይ ናይ ጸቢጥ መቅደረት ክም ለህሌ እግሉ ለሽቅል ታቤዕ ለሀላ መሀንድስ አስመላሽ የማነ ሐበራ። አስክ እላ ዝያድ 90 ሚእተይት ምን ለሽቅል ታምም ክም ሀላ ለሐበራ መሀንድስ አስመላሽ፣ መጦር ወራታት ብንየቱ ሐስያት እግል ልትካረር ልትከደም ክም ሀላ ሸርሐ። በዐል መቅደረት ሕፍዘት ማይ ወትርበት አሰይድ መሰረት ይብራህ እብ ጀህቱ፣ እሊ ሰለስ ድጌ ለአከድም ከዛን ጽበጥ ማይ ከርስ እንዴ ትረዘቀ ሐንቴሁ ለሀላ አራዲ እግል ልትዐመር ለአመማ ክምቱ አብርሃ። ዲብላ ሽቁል ክሰአም ለሀለው አንፋር ቅዋት ድፋዕ እትላ ቀደመው ረአይ፣ ለከዛን ሒን ከረም እንዴ ኢለአቴ እግል ልትመም እብ ነሻጥ ከድሞ ክም ሀለው እንዴ ሐበረው፣ ስካን ወድዋ እግሎም ለሀለው ሰዳይት ሐመደው። ዐዲ ዕጥቀት ሐቴ ምና ደገጊት እዳረት ምዴርየት ማይ ዓይኒ እት ገብእ፣ ምን መዲነት ሰገነይቲ እንክር ግብለት ሐድ 45 ኪሎ ሜትር ራይመት ህሌት። ፈሬዕ መሕበር ወጠን ሸባብ ወደረሰ ኤሪትርያ አቅሊም ግብለት እት ምዴርያት ወእዳራት ደዋይሕ እንዴ ትከራ፣ መቅደረት ሸባባት እግል ትደቀብ ለልትሰርገል በራምጅ ለጌምም እጅትማዕ እት ዮም 12 ጁን እት ድባርዋ ገአ። እተ ገአ ጌማም መሓደራት ወተእሂል ከምሰልሁመ ሳምን ተጀሞዕ ክፋል ናይላ ገአ ወራታት ክምቱ ልትሸረሕ እት ህለ፣ እት ቀበት ስስ ወሬሕ 1116 ሻብ ናይ ምህናት ተእሂል ከምሰል ነስአው ወደሐ። እምበል እሊ፣ እት ወጠንያይ እምትሓን ሳምናይ ፈስል ወ12 ፈስል ፍገሪት ሰኔት እግላ ሰጀለው ደረሰ፣ እግል 517 ጃኢዛት ዕንዳማሶ፣ እግል 268 ህዬ ጃኢዘት ደንደን ከም ተሄባ ትሸርሐ። መሻርከት ሐቆላ ወደው ህድግ እት ኩለን ምዴርያት ሸባብ ወደረሳ ለአመማ ወራታት እብ ዋጅብ እግል ልትሰርገል እት ናይ ሕበር ፈሀም በጽሐው። መስኡል መሕበር ወጠን ሸባብ ወደረሳ ኤሪትርያ አቅሊም ግብለት አሰይድ ግርማይ ገብሩ እተ አስመዐያ ከሊመት፣ አስክ እዳራት ደዋይሕ እንዴ ትከራ ለልትሰርገል ካድም ምስል መታክሉ ወጀዋንቡ ፈዳብ ሐቆላ ሸርሐ፣ ግረ እላ ዝያድ እግል ልትከደም እሉ ክምቱ ሸርሐ። ሙዲር ምዴርየት ድባርዋ ሰይድ ፍሬ ወንጌል ተክለ ሃይማኖት እብ ተረቱ፣ መሕበር ለአፍገረዩ በራምጅ እግል ልትዐወት እዳራት ለምዴርየት ዶራ ከም ተአገዴ አከዳ። እት ዮም 14 ጁን እት ከጥ ባርንቱ ስነይ እበ ሳደፈት ብቆት ደግሽ መካይን ሰለስ ነፈር መይቶ እት ህለው፣ ሐክር ድቁብ ወእት መምተለካት መደረት ከም ጀሬት ፖሊስ ትራፊክ አቅሊም ጋሽ በርካ ሐበራ። መርመራ ብቆት አሰይድ እስያስ ብርሃኔ እግል ኤሬና እተ ሀበየ ሐብሬ፣ ለእት ሳዖታት አልዐስር ለሳደፈት ብቆት ምን ስነይ አስክ ባረንቱ ትሳፍር ለዐለት ኢአር 1 ቢ 8794 ለዕላመታ ናይ ቤት መኪነት ምስላ አስክ ስነይ ትሳፍር ለዐለት ኢአር 3 ቢ 1866 ለዕላመታ አይሱዚ ምን ባረንቱ ሐደ 5 ኪሎ ሜትር እት ታ ልትረከብ ድዋራት ምን ዳገሸያ ከም ጀራት ሸርሐ። እባ ብቆት እታ ቶዮታ ኮሬላ ለነውዕያታ ናይ ቤት መኪነት ለዐለው ሰዋግ መኪነት ለብእቶም ሰለስ ነፈር መይቶ እት ህለው፣ ሰለስ ሐክር ከፊፍ ክም ጀረ እቶም፣ እት መምተለካት ህዬ ደማር ዐቢ ከም ጀረ ወደሐ። ሰበብ ለብቆት እግል ልትአመር መርመራ ገብእ ክምሰል ሀለ ለሐበረ አሰይድ እስያስ፣ እተ አካን ርእየት ሕድድት ክም ዐለት ወእግለ ብቆት እጅሩያ እግል ልግባእ ክምሰል ቀድር ወግም ሀበ። እት ደንጎባ እተ ከጥ ለልትሐረኮ ሰዋጌን መኪነት ምን ሰዐይ እግል ልትጀመሎ፣ ቀዋኒን ትራፊክ እግል ልሐሽሞ፣ ምን ዓፍየት መካይኖም እግል ልትአከዶ ወሀመሌ እግል ልወርኩ ትፋና። ሕድ እባ ሸቢህ እት ዮም 13 ጁን ሳዐት 9 እምሱይ እት ጽርግያ ዐዲ ቀየሕ ፎሮ እባ ሳደፈት ብቆት መኪነት እት አርወሐት አዳም መደረት ጀሬት። እባ ብቆት ቶዮታ ሃይሎክስ ለነውዕያታ ኢአር ኤ 6682 ለዕላመታ ናይ ቤት መኪነት አዳም እንዴ ጸዕነት ምን ፎሮ አስክ ጊርጊሮ እዳረት ደዋይሕ ደናሎ እት ሳፍር ሐድ 110 ኪሎ ሜትር ምን ሳደፈት ወድ 10 ሰነት ጅና መይት እት ሀላ፣ ሐምስ ክቡድ ወአርበዕ ህዬ ከፊፍ ሐክር ከም ሳደፈዮም ምን መርከዝ ፖሊስ ፎሮ ለትረከበት ሐብሬ ተፍህም። ምተቅብለትነ ሐቆለ ሐጫር መተዐደይት ሙሲቀት ዲብ አክባር ካርጅ እግል ንትዐዴ ቱ። መርሐበ ብኩም እብ ድግማን። እት ፍንጌ እስራኤል ወኢራን ገብእ ለሀላ መትባዳል ህጁማት ለትኬለመ እትጃህ ክምሰል ጸብጠ ልትሸረሕ ሀላ። እሊ ለትሸረሐ እስራኤል እት ኢራን ለአንበተቱ ህጁማት ጣኢራት ወሰዋሪክ ሐቆለ አዜደቱ ቱ። ኢራን ህዬ ምስዳር ረድ ፍዕል ሐቆለ ወሰዐት ቱ። ኢራን ዮም 15 ጁን እት መአሰሳት ዐስከርየት ከምሰልሁመ ብንየት ተሕትየት ጣቀት ወካህረበት እስራኤል ደማር ዐቢ ከምሰል አጅሬት ተሐብር እት ህሌት፣ ኤፍ 35 ለነውዕየታ ለጠወረት ጣኢረት እንዴ ጸብጠታ ክም አውደቀታ ወደሐት። እንዴ ዘብጠታ፣ ዐፍወን፣ እንዴ ዘብጠታ ክም አውደቀታ ወደሐት። ኢራን ተአጀርዩ ለሀሌት ህጁማት እብ ሰዋሪክ ወጣኢራት እምበል ሰዋግ እት ሚነት ሐይፋ ለልትረከብ ርሒብ መጫረዪ ፔትሮል ምን ክድመት በራ ከም ገአመ ትሸርሐ። ኢራን እት ዮም 14 ጁን እባ ወዴቱ ህጁም እግል ውዛረት ድፋዕ ኤፍ 16 ወኤፍ 15 ለነውዕየቱ ጣኢራት ሐርብ ለገብእ እቱ መርከዝ ቅዋት ጀው ኔቫቲም፣ መርከዝ ቃዕደት ራቀቦት፣ መርከዝ ስናዓት ዐስከርየት ዐባይ ፔትሮል ለልትከዘን እቱ፣ መርከዝ ተክኖሎጂ ወሐርብ ለልትረከብ እቱ፣ 150 ሀደፍ ከምሰል ዘብጠት ሕብርት ክም ዐለት ለልትፈቀድ ቱ። እስራኤል እብ ተረታ እት ብንየት ተሕትየት ዐስከርየት ነወውየት ኢራን ደማር ዐቢ ለአጅራ ህጁማት ክም አጅሬት ትሸርሕ እት ህሌት፣ መአሰሳት አፍረዮት ዩራኒየም ናታዝ ምን ክድመት በራ ክም ወዴት አትአመረት። አስክ እላ እባ ገአ ህጁማት ምን ክልኢተን ለድወል ሐድ 200 ነፈር ልትቀተሎ እት ህለው፣ ዝያድ 400 ምን እስራኤል ለብዲቦም ዝያድ 1200 ክም ተሓከረው ተቃሪር ለአፍህም። እሊ ክእነ እት ህላ፣ ረኢስ አሜሪካ ዶናልድ ትራምፕ ወረኢስ ሩስያ ቭላድሚር ፑቲን እት ተጠውራት ምግባይ ምፍጋር ጸሓይ፣ አግዳ ህዬ እት ፍንጌ እስራኤል ወኢራን እብ ክሱስ ገብእ ለሀላ መትባዳል ህጁማት ለአረከዘ ህድግ እብ ተለፎን ወደው። ተፋሲል ናይላ ሐድ ሳዐት ለአነሰአ ህድግ ምንማ ኢትሸርሐ አሆታይ ክምሰል ዐለ ላኪን ክልኢቶም ለአጅሃት ሐበረው። እት ዮም 14 ጁን ጅንስየቶም እባ ኢተአመረት ሱልሓም እት ቅብለት ናይጄርያ እባ አጅረው ህጁም ዝያድ 100 ነፈር ከም ትቀተለው ተቃሪር ሐበረው። እብ እት ውላየት ቤኑ ለጀራ ህጁም አምኣት አብያት ክም ነዳ ምተቅብለት ሐበረው። እተ ድዋራት ሓለት ብጽዓ ለአወጀት ሕኩመት ናይጄርያ፣ ዴሽ ወቅዋት አምን ክም ነድአትመ ተአመረ። እተ ሐልፋ ወሬሕ ማዮ እተ ድዋራት እበ ጀራ ሕድ ለአሸብህ ህጁማት ሐድ 50 ነፈር ከም ትቀተለው ለልትዘከር ቱ። እት ቅብለታይ ክፋል ናይጄርያ እብ ትሉሉይ ጀሬ ለሀላ ህጁማት ምን መራቀበት ሕኩመት በራ እት ገብእ መጽእ ከምሰል ሀላ ተቃሪር ናይለ አድዋር ለአፍህሞ። ሩስያ ህጁማት ጀው ምኑ እግል ትዳፌዕ ለከድም ሐዲስ ንዛም አስላሕ ከም ጀረበት አትአመረት። እሊ ዘመናይ አስላሕ እብ ፍንቱይ ምን ጠይራት እምበል ሰዋግ ለመጽእ ህጁማት እግል ለአፍሽል መቅደረቱ ውቅል ከምተ ሰብ መዝ ድፋዕ ሩስያ ሐበረው። ለንዛም አስላሕ እት ወቅት ቅሩብ እት ክድመት እግል ልውዓል ከምቱ ውዛረት ድፋዕ ሩስያ ሻርሐት ህሌት። እት ተጠውር አስላሕ ሌጣ እንዴ ኢገብእ፣ ዴሻ እብ ነውዕየት ወብዝሔሁ ተአዘይዱ ክም ህሌት ልትአመር። መትመዳድ ኔቶ እት ምፍጋር ጸሓይ ኦሮጳ ስያደታ እግል ተአድምን፣ መቅድረት ድፍዓ እግል ትወቅል ክም ደረከያ ሩስያ ተሐብር። ምተቅብለትና አክባር ቀደም ነአስተምም፣ አርእስ አክባር እግል እድገም እግልኩም። እት አቅሊም ጋሽ በርካ እግል ወጀዶት ጠለባት ደም ለገብእ ጅህድ ፍገሪት ሰኔት ትትረከብ ምኑ ክም ህሌት ሸርሐ። እት አቅሊም ዐንሰበ መሻረከት አዋልድ አንሳት እት እዳረት ዐቦት ለርኤ ክም ሀላ ተሐበራ። እት አቅሊም ጋሽ በርካ እት ዳፍዖት ክስሐ ድዋር ለአመማ መሕበር ጎማት ገብአ። ፍንጌ ኤራን ወእስራኤል ገብእ ለሀላ መትባዳል ዘብጥ ልትደቀብ ወለአተላሌ ሀላ። እት ናይጄርያ ህውየቶም እባ ለኢተአመረት ሙሰልሒን 100 ነፈር ከም ትቀተለው ተሐበራ። ሩስያ ሐዲስ ንዛም አጽዋር ከም ጀረበት አትአመረት። ሓይሳም ወሓይሳት ምተቅብለትና አክባር ዲብለ ተማም፣ ስለተሌ በራምጃትና መታብዐት በኪተት ዲብ ንተምኔ ንሳራሕ ምንኩም።